སྟོང་སེ་ཅི་ཟེར་ཤོག་ལེ། སེམས་མི་ནང་ང་སྤོབས་པ་ཞིག་སྐྱེ་དགོས་ལེ། ཀ་བའི་ཀ་ན་ང་ཏང་སེམས་ཞི་བ་ཡོང་ཅེས་སི་ཆགས་པ་ཟེར་ན་ལེ། ཇུ་ལེ་ཚང་མ་ལ། ཊི་ཀེཊ་བས་ཀྱི་ཊི་ཀེཊ་ཉོ་ཅེས་ནོག་ཡ་ལེ། ཇ་པན་ལ་ང་ཏང་ཨི་ཙོགས་ལ་མི་ཤིན་ནི་ཏུར་ང་ཏང་མང་ཆེ་ཉོ་འོ་ཟུག་ག་ལེ། ཅི་ཚང་མ་ཏེའུ་མ་ལྡེ་མོ་འདུག་ཚང་མ་རག་ཡ་ལེ། རང་རང་ This is my ticket. ཡ་ལེ་བས་ཊི་ཀེཊ་ཨིན་ནོག་ཡ། ཡང་འདི་ཊི་ཀེཊ་པོ་དེ་རིང་ཉི་མ་གང་པོའི་ཕི་ཡ་ནོག་ལེ། ང་ཏང་ཉི་མའི་ནང་ང་ལན་ཕོག་ཙམ་བས་ན་བཞུགས་ན་བཞུགས་ཏེ་ཕི་ཡ། འདི་ཊི་ཀེཊ་ཅིག་ཅིག་པོ་ཉི་མ་ཚེ་རེ་ཕི་ཡ་ཡུལ་ཤོད་ནང་བཞུགས་ཏེ་ནོག་ལེ། Please line up in two rows. Line up. འི་ལན་པོ་ང་ཏང་བས་སི་ནང་ཀོ་བཞུགས་ཤེས་སི་ཕི་ཡ་ཨིན་ནོག་ལེ། Zitara Temple. ཡ་ཇུ་ལེ་ཡ། ཡ་ཇུ་ལེ། མི་མང་ལྷན་རྒྱས་ཚང་མ་ལ་ཇུ་ལེ། ཡང་ལན་ཅིག་ཡ་ཚང་མ་དགའ་བསུ་ཞུ་ཞུ། དེ་རིང་ང་ཞ་ཁྱེ་ར་ན་དེ་ནས་དགོན་པའི་ཡུལ་ལ་སླེབས་སེ་ར་ལེ། ཀྱོ་ཏོ་ཟེར་མཁན་པོ་དེ་ནས་ཇ་པན་ལ་དགོན་པ་མང་པོ་ཡོད་སའི་དེ་ཡུལ་བོ་ནོག། དེ་ནས་དེ་རིང་ང་ཞ་དེ་ཀ་ཆེན་ཡིན་ཡ་ལེ། པཊ་ཙ་པིག་ཞིག་སོ་དེ་མེད་མཁན་ནི་སྤེ་ར་ཆ་རུག་ཡ་ལེ། དེ་རིང་ནམ་བོ་འཁོར་ཏེ་འདུག། ཐེན་ཅིག་ན་ཐེན་ཅིག་ན་ཆར་པ་གཏོང་ཅེས་འདུག་ཡ་ལེ། དེའུ་ཙ་པིག་ཞིག་ག་ཟུག་སོང་སྟེ་ནང་ཉན་ཉན་ཚུགས་པ་ངས་ཉེ་ཞ་ཀུན་ལ་བི་ཌི་ཡོ་བཅོས་ཏེ་དེ་ནས་དེ་རིང་སྐོར་ཅིག་ངས་སྟན་སོ། ཨོ། ཅི་ད་མེ། ཨོ། ཨི་ནང་མ་འགྲུལ་ལོ་ཡ་ལེ། ཨི་ནང་མ་འགྲུལ་ཟེར་འདུག། ཨི་ཀ་ཨི་ཕི་དུ་ལེ། ཨི་ཀ་སའིན་གང་ཟུག་ག་ལེ། ཨ་མ་སོང་སེ་ཨ་ཀ་ན་འགྲུལ། ཨ་སར་ན་འགྲུལ་ཟེར་འདུག་ཡ་ལེ། ཨི་ཀ་མ་ལྡེ་མོ་ཅོ་ཟེར་ཡ་ལེ། ཡ་ལེ་ཀ་ལེ། ཕྱི་རྒྱལ་པ་འོ་ནི་ཇ་པན་པེ། こっちじゃない？こっち？ ཕྱི་རྒྱལ་པ་འོ་ནི་ཇ་པན་པེ་ཀོ་གོན་འདུག་ལེ། ཀི་མོ་ནོ་ཟེར་མཁན་པོ་ཁོང་ཡིན། ཊེ་ཌི་ཤ་ནལ་ཌྲེས་ན་ཏི་གོན་ཆ་སུལ་མ་ལེ་ཟེར་ཟེར་ལེ། ཕྱི་རྒྱལ་པ་ཡོ། ཨི་འཁོར་བ་ཡ་ལེ་ཡོ་ཡ་ཟེར་ཀོ་ང་ཏང་ཚོ། མི་དང་སེ་ལེ་ཀི་ར་ཡ་དང་སེ། གོན་ཆ་སི་ཀ་ཡོ། ཀི་མོ་ནོ་ང་ཏང་རེན་ཊ་ལ་གོན་ཆ་སི། ཇ་པན་ལ་ཀི་མོ་ནོ་གོན་ཆ་སི་པོ་མ་ཡང་ཁོང་ཡི་སྐབས་ཅན་ཐ་ན་ཁ་ལེ་ཡི་རུ། དེ་ནི་ཀྱོ་ཏོ་ཟེར་མཁན་ནི་ཡུལ་བོ་ལེ། ཀྱོ་ཏོ་ཟེར་ནོ། ཀྱོ་ཏོ་ཁྱེ་ར་ན་ནང་པའི་ཡུལ་རང་བོ། མང་ཆེ་དགོན་པ་མང་པོ་ཡོད་མཁན་ནང་པའི་ཡུལ་ཁོ་རང་། འགོ་འཛུགས་ཆགས་མཁན་པོ་ཨིན་ན་ཁོ་རང་ཨིན་ནི་ཉེ་འཁོར་ཅིག་ག་ཨི་ཀ་ན་ཉིན་མོ་ཨ་དེ་ནས་ཨོ་ས་ཀ་ཟེར་ཅིག་ན་ས་ཡོད་ཀྱག་ལེ། ཨོ་ས་ཀ། ཨོ་ས་ཀ་ཟེར་མཁན་ནི་ཡུལ་བི་ནང་ང་དེ་ནས་ནང་པའི་ཆོས་སུ་གོ་མ་རང་པའི་ནང་དར་གིན་དེ་ནང་དེ་ནས་ཨོ་ས་ཀ་ནང་ཨི་ཀྱོ་ཏོ་ཁྱེར་ནི་ཉེ་མོ་སོང་ཁྱིམ་མཚེས་སི་ཡུལ་སོང་སོང་དེ་ནས། ཨི་རོང་དེ་ལྟར་ཏེ་དག་ས་ཨི་ཡུལ་བི་ནང་ང་དེ་ནས་དགོན་པ་མ་མང་པོ་ཡོད་དེ་ནོག་ཡ། དགོན་པ་མ་མང་པོ་དེ་ནོག། ཉེ་ཞ་ཀུན་ལ་གཟིགས་ན་ང་ཞ་དག་ས་ཨི་ཀ་ཆ་ཅི་ཉ་ལེ། ཨི་ཀ་གཟིགས་ལ་ལེ་གི་མར་པེ་ཡུ་དགོན་པ་ཨི་ཀྱོ་ཏོའི་ཡུལ་བི་ནང་མ་ལྡེ་མོ་ཡིན་པ་རེད། ཨི་ཡུལ་བི་ནང་ཕྱི་རྒྱལ་པ་མ་མང་པོ་འདུག་ཡ། གཟིགས་ན་ཕྱི་རྒྱལ་པ་མ་མང་པོ་ལེ་གཟིགས་ན་ཡོད། ཕྱི་རྒྱལ་པ་མང་པོ་ལེབ་ཅེས་སི་རྒྱུ་མཚན་ཅིག་གི་ཡོང་འདུག་ག་ལེ། དག་ས་ཇ་པན་ཙ་པིག་ཅི་ཟེར་ཤོག་ད་མ་ན་དབུལ་པོ་ཙོགས་ཧ་ལེ་ཉལ་བ་ཅན་ཙོགས་སི་རྒྱུ་རིན་ཅིག་ད་ན་ཁོང་པེ་ནེ་ཡོ་རིན་མེད་རྒྱུ་རིན་ཡོ་ཁོ་སོང་པེ་ནེ་ང་ཏང་ཡི་པེ་ནེ་མ་རིན་ཅན་ཐོང་སོང་ཙ་པིག་ས་ས་སོང་སེ་འདུག་ག་ལེ། དེ་རྒྱུ་མཚན་ནི་བཞག་སྟེ་དེ་ནས་དང་དེ་རིང་ཇ་པན་ལ་དེ་ནས་མི་ང་ཏང་ཕྱི་རྒྱལ་པ་སྐོར་ཡང་སོ་མ་མང་པོ་ཡིན་རུ་མཇལ་མཁན་ཡོང་ཅིག། བི་ལ། ཇ་པན་པ་བི་ལ་མ་ལྡེ་མོ་ཚར་འདུག་ཨ། བི་ལ་དེ་ཟིག་ཅི་སི། ཨིན་ན་ཙོགས་སི་བི་ལ་ཡོད་དེ་ལེ་ང་ཞེ་ན། ཨུ་ནི་ཅང་ཟེར་ཏོ་ཨུ་ནི་ཅང་། ཡ་ད་དུན་ལ་ལྷ་བེ་ནུ་ཀ་ལེ། ཡ་ལེ་ཡ་འགྲོགས་ཤེས་མི་མང་པོ་འདུག་ལེ་དེ་རིང་། ང་ཞ་དན་གུ་རི་ཀ་ལེབ་བེ་ནི་ནི་ཀ་ན་དགོན་པའི་འདུ་ཁང་ཅིག་ཅིག་མཇལ་ལིན་འདུག་ད་ནོག། དེ་ནི་ཨི་ཡུ་ནི་ནང་ང་སྐྱེས་བེ་ལ་ཁུར་ཆ་ཅི་ཐོང་ཉོ་ཆ་སི་རིགས་ཉོ་བ་ལ་ཚང་མ་ཨི་ནང་ཤན་ནོག་ཡ་ལེ། ཡ་ལེ་ཀ་ང་ཏང་དགོན་པ་ཨིན་ནོག་ཡ་ལེ། དེ་ནི་ཨི་དགོན་པའི་མིང་པོ་བ་ཀིའོ་མི་ཟུ་ཀིའོ་མི་ཟུ་ཀིའོ་མི་ཟུ་དེ་ར་དགོན་པ་ཟེར་ནོག་ཀིའོ་མི་ཟུ། ཇ་པན་ལ་ཨི་ཙོགས་སི་དགོན་པ་མ་མང་པོ་ཡོད་ཀྱག་ལེ། ཨི་ཁཱས་ཀར་ཨི་ཡུལ་བི་ནང་ཀྱོ་ཊོ་ཟེར་ཁན་ནི་ཡུལ་བི་ནང་ཨི་ཙོགས་སི་དགོན་པ་མང་པོ་ཡོང་འདུག་ག་ལེ། ཡ་ལེ་ག་ཇིས་འདུག་ག་ལེ། ཤུ་ནང་ཕེར་ན་ཚང་སི་ཞི་ཏེ་སྔན་ལ་ཕོ་ཊོ་མ་རྒྱབ་ཟེར་འདུག་ག་ལེ། དེ་ནི shooting for any commercial purpose is prohibited without permission. ཡ་ལེ་ཡ་དག་ས་ང་ཞ་མེན་འདུ་ཁང་ཕྱོགས་ལ་ཕྱིན་ཅིག་དང་ཨིན། དེ་ནས་ཨི་རུ་ང་ཏང་བོད་པའི་རིགས་སི་དགོན་པ་ཡོང་ང་མ་ནོག་ལེ། ཨི་དགོན་པ་ཁོང་ནང་པའི་དགོན་པ་ད་ཨིན་ནོག་པ། ལེ་ཀིན་ཨི་རུ་ནང་པ་ཟེར་ཁན་བོ་ང་ཏང་ཨི་བོད་རིགས་སི་ནང་པ་མེན་ཁན་ཅིག་ཡང་སོ་སེ་ག་ལེ་ཨི་རུ་ཤིན་ཏོ་ཟེར་གྱི་ཡོང་ནོག། ཤིན་ཏོ་བུ་དི་ཛམ་ཟེར་ནོག་ཁོང་དེ་ཀའོ་མ་མང་པོ་ཁོང་དེ་ནང་ཤད་རྒྱུ་མེད་ཁན་ཅིག་ཨིན་པ་ལེ། ཁོང་དེ་ན་ཙམ་ཞིག་ང་ཏང་ཨི་ང་ཏང་བོད་པའི་རིགས་སི་ནང་པའི་ནང་མ་ནེ་ཁྱི་ཚང་མ་ང་ཏང་ཨི་ཅི་ཟེར་ཤོག་ལེ། ལན་ཐོབ་བ་ནོག་ལེ། ཨི་རུ་མང་པོ་ལན་ཐོབ་མ་ནོག་ལེ། ཁོང་ཤད་རྒྱུ་མང་པོ་ཡོང་ཅང་མེན་ཟེར་འདུག་ག་ལེ། ཡ་ལེ། ཨི་བོ་ནོག་ལེ་མེན་འདུ་ཁང་ཙོགས་པོ། ཨི་ནང་གུ་བ་ཨིན་ནོག་ལེ། ཇ་པན་ལ་ཡང་ཅིག་ཅིག་ཅི་ཡོང་ནོག་ལེ། ཨི་བོ་ང་ཏང་ནང་ཁུལ་བ་ཆ་ཉན་མེན་ནོག་ལེ། དགོན་པའི་ནང་ཁུལ་བ་ཨིན་ན་ཕི་ལོག་ཏུ་ཀ་ན་ཉེ་ཞ་ཨི་ཀ་ཅིག་ཅིག་ཨིན་ཀ་ནོག། ཨི་ཙོགས་ལ་ཨི་ནང་ང་པེ་ནེ་ཕང་ནོག་ལེ། པེ་ནེ་ཕངས་ཏེ་ཨི་ཀ་དེ་ནེ་གསོལ་བ་སྨོན་ལམ་ཅིག་བཏབ་བ་ནོག་ཡ་ལེ། དེ་གསོལ་བ་སྨོན་ལམ་པོ་བཏབ་པ་ཅོས་པ་དེ་ནེ་ཨི་ནང་ཁུལ་བ་ཆ་ཉན་ནོག་ལེ། ཨི་རུ་དགོན་པ་མ་མང་པོའི་ནང་ཇ་པན་ལ་ནང་ཁུལ་བ་སོང་སྟེ་ལུགས་མ་བཏང་དེ་ནང་འདུག་སྟེ་སྒོམ་རྒྱབ་ཅེས་ཟེར་དེ་ཙོགས་ཅོ་བ་མི་རུ་ཁ་ལ་ལེ། ཡ་ལེ་ཡ། ཨི་དགོན་པའི་ནང་ཁུལ་བ་ཆ་ལ་གལ་ཏེ་སྐུ་ཐང་པེ་ནེ་མ་ཉུང་ཅིག་བཏང་དགོས་ས་ནོག་ལོ་ཡ་ལེ། ཤ་ཡེན་100་ཙོགས་ཤིག་བཏང་དགོས་ས་འདུག་ག་ལེ། ཡེན་100་བཏང་ན་དེ་ནང་ཁུལ་བ་ཆ་ཆུ་བ་ནོག་ལོ། ད་ག་དིས་འདུག་པ་ཤིག་ནག་ཤ་མ་རྒྱབ་ཟེར་ཅིག་ག་ལེ། ཨི་ནང་ཁུལ་བ་ལེ་ཁྱི་མོ་100་རེ་ཡེན་100་རེ། ཤ་ནང་ཁུལ་བ་ང་ཏང་བི་ཌིའོ་དེ་ཟུག་ག་རྒྱབ་ཅིག་ཅན་ཅན་མེད་ག་ལེ། ནང་ཁུལ་བ་སོང་མིན་ཡ་ལེ། ཡེན་100་བཏང་སྟེ། ད་ཁྲུག་ཁྲ་རག་འདུག་ག་ལེ། མ་ནེ་ཅང་གང་མཐོང་མེད་པའི་ནང་ཁུལ་བི་ན་ཡ་ལེ། དེ་རྒྱུ་མཚན་པོ་དེ་འོ་འདུག་ག་ལེ། དག་ས་ཨི་སི་ཀི་རིན་ཀ་ཉེ་ཞ་བོ་ལ་ངའི་བི་ཌིའོ་དེ་ཀ་སྟན་འདུག་ག་ལེ། ཨི་ཀ་དེ་འོ་བྲིས་འདུག་ག་ལེ། ཀི་ཨི་ནང་ཁུལ་བ་དེ་ནེ་ཟོ་གུ་བོ་ས་ཏུ་ཟེར་ཁན་ནི་ཝར་ཌ་ཅིག་འདུག་ག་ལེ། ང་ཏང་ཨི་སཾ་སྐྲྀ་ཏའི་ཚིག་ཅིག་འདུག། དེ་ཚིག་པོ་དེ་གཞུང་རྒྱ་ཧུན་མེ་རྒྱ་མཐོང་འདུག་པ་ང་ཏང་ཡ་ལེ། རྡོ་ཡི་ཀ་བྲིས་འདུག་པ། དེ་མདུན་པ་སླེབས་ཏེ་ན་དེ་ནེ་དེ་ཀ་ང་ཏང་ཅིའི་གསོལ་བ་སྨོན་ལམ་ཅིག་བཏབ་ནང་དེ་གསོལ་བ་སྨོན་ལམ་པོ་བཏབ་ཁན་པོ་དྲང་པོ་ངོ་མ་དྲང་པོ་འགྲུབ་ཨིན་ཟེར་ཁན་ནི་དེ་ཟུག་ཅི་ཟེར་ཤོག་ང་ཏང་ད་དེ་ཟེར་སྐད་འདུག་ག་ལེ། ད་ཁོ་ཆོས་ཅི་ཟེར་ཤོག་ལེ། ང་ཏང་ཆོས་ལུགས་ཚང་མའི་ནང་ཁོ་ཁོ་རང་སོ་སོའི་ང་ཏང་བི་ལིཕ་སིས་ཊམ་ཅིག་ཡོང་ང་ནོག་ག་ལེ། དེ་ཙོགས་སི་ཟེར་སྐད་ཡིན་ཏིག་འདུག་ག་ལེ། ཡ་ལེ་དེ་ཨི་ཚང་མ་མ་སྔན་མེ་around 14 century མ་ལ་ཏུག་ཤིག་གི་དགོན་པ་འུན་ཨིན་ནོག་ལོ་ཡ་ལེ། དེ་ནེ་སོ་དེ་མེད་པའི་ད་ཆར་པ་བཏང་བཞག་ལེ། ད་ན་ང་ཡ་ཨི་ཀ་བི་ཌིའོ་ཅོ་ལ་ཙེ་ཀགས་པོ་ཆ་རུག་ལེ། ཨི་བོ་ཊི་ཀེཊ་ཨིན་ནོག་ལེ། ད་ཨི་ནང་ཁུལ་ཆ་ཅེས་སི་ཡང་ཨི་ཊི་ཀེཊ་བོ་ཨ་ཀ་མི་ཞིག་གི་འདུག་ལེ། ཁུར་ཏེ་ཨི་བོ་སྟོན་ཟེར་ཏེ་འདུག་ལེ། མེན་ན། ཆ་ཅིག་ཆ་མ་ནོག་ཡ་ལེ། ཡ་ལེ་ཡ། མ་ནེ་སང་ཆ་རུག་ག་ལེ་མི་ཚོ། ཨ་ནང་ང་ད་རུང་ཡང་ནི་དགོན་པ་མཇལ་ཆ་ཞིག་ཆུ་ཏོ་ཀ་ཅི་ཀ་ར་མི་སེར་ཀ་ན། ཝའོ། ཡ་ལེ་ཡ་ཡུལ་ནོག་ཏང་ཀྱོ་ཊོ། ཀྱོ་ཊོ་ཟེར་ཁན་ཡུལ་བོ་ནོག་ལེ་ཨ་ན། གཟིགས་དུག་ལེ་ཡུལ་རྒྱལ་ས་ཨིན་ནོག། ང་ཏང་རིའི་གོ་རི་ཡ་ལེ་ཟེར་ནོག། དགོན་པ་མཇལ་ལ་ཡ་ལེ། ཡ་ཨིན་ན་མི་ཚང་མ་ལོག་སྟེ་ཆ་རུག་ག་ལེ་ཚིར་ཀ། མཇལ་ལིན་མཇལ་ལིན་ཆ་རུག་ག་ལེ། ཡང་ཁ་ཅིག་ཨ་ན་ཆ་རུག་ག་ལེ། ཉེ་ཞ་གཟིགས་དུག། ཨ་ན་ཆ་རུག་ག་ལེ། ཨ་ན་སོང་སྟེ་ཨིན་ན་ཡང་དགོན་པ་འདུག་ག་ལེ། མཇལ་ཆ་ཞིག་ཨིན་ན་འདུག་ག་ལེ། ཡ་ལེ་ཇ་པན་ལ་མང་ཆེ་བ་དགོན་པ་གུན་འོ་དེ་ཙོགས་ཤིག་འདུག་ཡོང་འདུག་ཡ་ལེ། ཀའོ་ང་ཏང་ཨི་བོད་རིགས་སི་དགོན་པ་ནང་མ་སོ་སོ་ཡིན་ནོག་ཡ་ལེ། མང་ཆེ་བ་ཤིང་ངི་དགོན་པ། མ་ནེ་ཤིང་ངི་རིག་ཡ་ལེ། ང་ཏང་ཨི་ཅེ་ཤོག་ལེ་སངས་རྒྱས་སི་སློབ་ཕྲུག་གཉིས་ཡོང་ནོག་ལེ། ཨི་རུ་ཏེ་ཡོང་མི་ནོག་ཡང་ཏེ་མན་པ་ཨི་ཙོགས་རེ་སངས་རྒྱས་སི་སྐུ་རེ་ཡོང་འདུག་ཡ་ལེ། ཡ་ལེ་ཡ་ཨི་ཡུལ་བོ་ང་ཏང་ཊོ་ཀྱོ་ཀྱོ་ཏོ་ཀྱོ་ཏོ་སོ་རི་ལེ། ཀྱོ་ཏོ་ཡུལ་བོ་ནོག་ལེ། དག་ས་ང་ཞ་ཨི་ཀ་ནང་སུ་ནེ་ལེ་ཨི་ཀྱོ་ཏོ་ཊ་ཝར་ཨིན་ནོག་ལེ། ཨི་ཀ་ང་ཏང་ཀྱོ་ཏོ་སི་ཊེ་ཤན་བོ་འདུག་དག་ས་ང་ཞ་འོ་དི་ཀ་ན་ང་ད་ཟེ་བ་སི་ནང་ཡོང་སུ་ནེ་ལེ། ཡ་ལེ་ད་ནི་ཨི་བོ་ཨིན་ནོག་ད་ཡང་ཀྱོ་ཏོ་དགོན་པ་ཆེ་ཤོས་ཅིག་ཅིག་ཡ་ལེ། ང་ཏང་ཨི་ལ་དྭགས་ལ་ཧི་མིས་དགོན་པ་ཟེར་ཙོགས་ལ། ཡང་ཆེན་མོ་དགོན་པ་ཅིག་ཅིག་ཨིན་ནོག་ཡ་ལེ། ཡ་ལེ་དེ་རིང་མི་ཡང་མ་མང་པོ་འདུག་ག་ཡ་ལེ། ཀིན་ཆར་པ་བཏང་པ་སང་ང་ཏང་བི་ཌིའོ་ལྡེ་མིག་ཅོ་ཉན་ན་མི་ནུག་ག་ཏང་ཡ་ལེ་ཆར་པ་བཏང་པ་སང་། ཡ་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ངི་ཨི་བི་ཌིའོ་ནང་ཏེ་ནེ་ཨིན་ན་ཙམ་ཞིག་མ་ནེ་ལྟན་མེད་ནོག་ག་ལེ། ཅི་ཟེར་ན་ཨི་ཕི་ལོག་ང་ཏང་ཆར་པ་བཏང་འདུག་ལེ། སྐྱོད་པ་སང་ཏེ་ནེ་ཨི་བི་ཌིའོ་ནང་དེ་རིང་ཨིན་ན་དགོན་པ་མ་ནེ་ང་ལྟན་མེད་ནོག་ག་ལེ། ཏེ་ནེ་ཨིན་ན་ང་ཡོང་ཆ་ཤ་ནི་དུས་ཀུན་ནི་ནང་ཏེ་ནེ་ཡང་ཨི་ཙོགས་ལ་དགོན་པ་ཞན་ཏོག་ཨི་ཇ་པན་ལ་ཏེ་ནེ་ང་ཏང་ཨི་བོད་པའི་རིགས་སི་དགོན་པ་མེད་ད་ནོག་ག་ཟུག་ངས་སྔན་ལ་ཞུས་ས་ལེ། ཏེ་ནེ་ཨིན་ན་རུ་ཁུ་རི་ཡང་དགོན་པ་ཡོང་ནོག་པ། ལེ་ཀིན་ཨི་ཙོགས་ལ་ག་ཟུག་དག་ས་ཉེ་ཞ་གུན་ལ་གཟིགས་ཨི་ཙོགས་སི་དགོན་པ་རྩ་ཅན་ནང་རྒྱ་ཅན་མ་མང་པོ་ཡོང་མ་ནོག་ལེ། ཏེ་ནེ་བ་ཀི་ཡང་ང་ཏང་ཨི་ཇ་པན་ནི་ཡུལ་གུན་ནི་ནང་ལྟ་ན་དགོན་པ་ཆུང་ངུན་ཆུང་ངུན་རིག་ཡོད་ཀྱག་ཏེ་ནེ་ཏེ་བོ་ནང་ཁུ་ཨ་ཆའང་ཅོ་མི་རུག་ཏེ་རུ་མཇལ་མི་ཡང་མང་པོ་ཡོང་ཡང་མི་རུག་ལེ། ཏེ་ནེ་ཨི་དགོན་པ་གུན་ཙ་པིག་ཞིག་རྩ་ཅན་ནང་རྙིང་པ་ནང་ཏེ་ནེ་ཨི་ཡུལ་བོ་ཁོ་རང་ང་ལེ་ཀྱོ་ཏོ་ཟེར་ཁན་ནི་ཡུལ་བོ་ཁོ་རང་ནང་པའི་ཡུལ་ཞིག་ནང་པ་ཡུལ་ད་ཁོ་ཇ་པན་པོ་གང་པ་ནང་པའི་ཡུལ་ཞིག་ནོག་ལེ། ཀིན་ཨི་ཀྱོ་ཏོའི་ནང་ཁོ་ག་ཏེ་ནེ་དགོན་པ་མ་མང་པོ་ཡོད་དེ་ནོག་ལེ། དགོན་པ་མ་མང་པོ་ཡོད་དེ་ནོག་ཨི་ཀ་ཡ་ལེ། སྐྱོད་པ་སང་ཏེ་ནེ་ཏེ་ཕི་ཡ་ཏེ་ནེ་ངས་ཡང་ཡོང་ཆ་ཤ་ནི་དུས་ཀུན་ནི་ནང་ཏེ་ནེ་ཉེ་ཞ་གུན་ལ་ཨི་ཙོགས་ལ་དགོན་པ་མ་སྟན་ཅེས་སི་རེ་བ་ནང་བརྩོན་འགྲུས་ཅན་ཇུ། ཏེ་ནེ་དེ་རིང་ཨི་བི་ཌིའོ་ནང་ཨིན་ན་ཙམ་ཞིག་མ་ནེ་ང་ལྟན་མེད་ནོག་ཨི་ཀ་ཆར་པ་བཏང་པ་སང་ཏེ་ནེ་ཕི་ལོག་ང་ཏང་མང་པོ་བི་ཌིའོ་ཅོ་ཉན་ན་མི་ནུག་ལེ། སྐྱོད་པ་སང་ཏེ་ནེ་ང་ཏང་ཨི་ཊི་བེ་ཊན་བུ་དི་ཛམ་ཡ་ལེ་ནང་ཏང་བོད་རིགས་སི་དགོན་པ་ཞིག་ཨིན་འགྲོ་ཡ་ང་ཏང་ཁ་དགོན་པ་ཞིག་ཨིན་ན་ང་རང་རྙོག་ཞིག་འདུག་ཞིག་ཡོད་དེ་ལེ། མཇལ་བ་བ་སང་ཏེ་ཚང་མ་མ་ན་ཀི་རི་རི་ཀ་ར་ར་ཁོ་རེ་འདུག་པ་བ་སང་དགོན་པའི་ཞིག་ནང་སོང་སྟེ་ན་སར་བདེ་མོ་ཞིག་བཙལ་ཏེ་ན་ཏེ་ཀ་འདུག་སྟེ་ཏེ་ནེ་སྒོམ་རྒྱབ་ཨིན་འདུག་ཅེས་སི་རྙོག་ཞིག་ཡོད་དེ་ལེ། ཅི་ཟེར་ན་ངས་ཏེ་བོ་བསམ་མ་ལེ། དགོན་པ་ཨི་ཟུག་ག་མཇལ་ཅེས་པོ་ཁག་ཅན་ཨིན་ནོག་ལེ། ལེ་ཀིན་ཏེ་བོའི་ཀ་ན་ང་ཏང་ཨི་ཅི་ཏོང་ཞིག་ཅི་ཟེར་ཤོག་ལེ་སེམས་མི་ནང་ང་སྤོབས་པ་ཞིག་སྐྱེ་དགོས་ལེ། ཀ་བོའི་ཀ་ན་ང་ཏང་སེམས་ཞི་བ་ཡོང་ཅེས་སི་ཆགས་ལ་ཤེས་ན་ལེ། ངས་དུས་རྒྱུན་ཏེ་ན་བསམ་མ་ལེ་དགོན་པ་མཇལ་ཅེས་པོ་རྒྱལ་ལ་ཨིན་ནོག་མ་བྱིན་རླབས་ཅན་ཨིན་ནོག་ཨིན་ནའང་ཏེ་བོ་ན་སོང་སེ་ང་ཏང་སེམས་ལ་ཕན་ཅེས་ཤིག་ཡ་ལ་སེམས་པོ་འགྱུར་བ་ཡོང་ཅེས་སི་ཅི་ཏོང་ཞིག་མ་ཅོ་ན་ཡ་ནེ་སྒོམ་ཙོགས་ཤིག་ང་ཏང་མ་རྒྱབ་ན་ཏེ་ནེ་ཏེ་བོ་མ་དོན་དག་མེད་ཁན་ཅིག་ཙོགས་ཤིག་ང་རང་ཁ་ཞིག་དོན་མེད་ཅིག་ཙོགས་ཤིག་ཚོར་ར་ག་ལེ། དགོན་པ་མཇལ་མ་རྒྱལ་ལ་ནོག་བྱིན་རླབས་ནེ་མ་རྒྱལ་ལ་ནོག་ཨིན་ནའང་རང་སེམས་སུ་འགྱུར་བ་ཡོང་ཅེས་སི་ཕི་ཡ་ཏེ་ནེ་སྒོམ་རྒྱབ་དགོས་ཤེས་པོ་མ་ཁག་ཅན་ཨིན་ནོག་བསམ་མ་ར་ག་ལེ། སྐྱོད་པ་སང་ཏེ་ནེ་ཨི་བོ་ཁྱེར་ན་དག་ས་ཨི་བོ་ང་ཏང་ཨི་དགོན་པའི་ཀ་ཏེ་ནེ་མེན་ཊེམ་པལ་ཞུ་ཅམ་ལ་ལེ། མེན་ཊེམ་པལ་མེན་དགོན་པ་ཙོགས་པོ་ཨི་བོ་ཨིན་ནོག་ག་ལེ། ཏེ་ནེ་འོ་དག་ས་ང་ཨི་ཀ་ཡང་གན་ཊ་གཅིག་ཙམ་ཞིག་ཧ་ལམ་སྒོམ་རྒྱབ་ཨིན་འདུག་ཅེས་སི་པི་ལན་ཡོད་ཡ་འདུག་ཅེས་ཨིན་ལེ། སྐྱོད་པ་སང་ཏེ་ཕི་ཡ་ཏེ་ནེ་དེ་རིང་ཨི་བི་ཌིའོ་ནང་ང་ཨི་ཙམ་ཞིག་མ་ནེ་སྟན་མི་ཡ་ནོག་ཡ་ཚང་མ་ཨི་བི་ཌིའོ་བདེ་མོ་གཟིགས་སེ་འགྲོ། ཏེ་ནེ་ཡོང་ཅེས་ཤེས་ནི་དུས་ཀུན་ནི་ནང་ང་ཡང་ཨི་ཙོགས་ལ་བདེ་མོ་བདེ་མོ་རེ་ཁུར་ཏེ་ཡ་ཚང་མའི་མདུན་ལ་མཇལ་ཨིན་ཇུ། ཏེ་ཏེ་ཚུགས་པ་ཚང་མ་ལ་ཇུ་ལེ།